Yes, honey. ܗܝ، ܗܝ، ܗܝ. ܐܢܐ ܩܘܕܡܐ ܕܐܬܝܢ، ܐܠܒܠܘܟ ܠܐ ܐܡܪܝ ܝܘܡܐ ܕܚܡܫܒܫܒܐ ܒܪܫ ܡܛܝܢ، ܣܥܬ 9 ܒܠܝܠܐ. ܕܐܬܬ ܒܬܪܝ ܠܐ ܠܐ؟ Okay. ܪܒܐ ܨܦܝܝ. ܩܘܕܡܐ ܚܣܢ ܚܢܝ، ܡܚܠܨ ܥܕܝܐ ܓܪܓ ܪܚܬܢ ܗܣܢ ܥܠ ܚܕ meeting. Okay. Okay. ܚܣܢ ܩܘܕܡܐ. Bye. Bye, baby. Bye. ܠܐ ܝܠܗ ܒܝܕܥܝܐ ܐܢܐ ܐܬܝܬܢ. ܕܟܡܐ surprise ܕܐ. ܐܕܝܐ ܒܐܬܢ ܚܝܝ. ܚܕ دقيقة. ܡܪܝܡ؟ ܡܘܕܝ ܥܒܕܐ ܠܟܝ ܐܬܢ؟ ܡܐ ܐܝܬܢ ܓܘ ܐܘܬܓܢ؟ ܗܝܟ ܚܠܝܬܢ ܒܣ. ܡܐ ܐܝܬܢ ܓܘ ܐܘܬܓܢ؟ ܚܕ دقيقة، ܚܕ دقيقة. ܡܢ ܡܐ ܗܡܙܘܡܬ؟ ܠܐ، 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 ܗܡܙܘܡܐ ܡܢ ܡܐ ܗܡܙܘܡܬ؟ ܗܡܙܘܡܐ ܡܢܟܝ. ܡܢ ܡܐ ܗܡܙܘܡܬ؟ ܡܢܟܝ ܗܡܙܘܡܐ، ܚܕ دقيقة، ܚܕ دقيقة. ܡܢܟܝ ܗܡܙܘܡܐ ܗܘܐ. ܡܢܟܝ ܗܡܙܘܡܐ ܗܘܐ. ܐܬܢ ܐܕܝܐ ܐܢܐ ܣܘܠܕ ܡܢܝ، ܐܬܢ ܐܢܐ ܓܘܠܕ ܡܢܝ ܓܘ ܕܐܗܐ ܒܝܬܐ؟ ܠܐ ܝܕܥܢ، ܠܐ ܝܕܥܢ. ܐܕܝܐ ܡܐ ܐܝܬܢ ܓܘ ܐܘܬܓܢ؟ ܗܝܟ ܚܠܝܬܢ، ܡܪܝܡ. ܡܐ ܐܝܬܢ ܓܘ ܐܘܬܓܢ؟ ܐܢܐ ܗܡܙܘܡܐ ܡܢܟܝ. No. Oh my God. ܗܡܢ، ܗܡܢ، ܠܐ ܦܪܡܝܬ ܠܝ ܚܠܛܐ. ܚܙܝ. ܐܝܬܠܢ ܫܘܠܐ، ܚܒܪܬܐ ܕܫܘܠܐ، ܕܘܟܬܝ ܠܐܟܐ ܗܡܙܘܡܐ ܚܕܟܡܐ. That's all, that's all. ܠܐ ܦܪܡܝܬ ܠܝ ܚܠܛܐ، please. ܐܕܝܐ ܐܢܐ ܠܐ ܝܘܢ ܗܡܘܢܐ. ܠܐ، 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 please، ܠܐ ܗܡܢܬ ܒܝܝ. ܚܒܪܬܐ ܕܫܘܠܐ ܕܝܘܟ ܡܘ ܓܘ ܐܘܬܓ ܕܡܚܐ ܠܐ ܝܠܗ ܓܘ ܐܘܬܓ، ܠܐ ܝܠܗ ܓܘ ܐܘܬܓ. ܒܚܫܒܐ ܚܕ ܣܘܠܐ ܩܡ ܕܚܕ ܫܘܠܚܬܐ. ܩܡܘ ܗܘܝܬܘܢ ܒܫܬܝܐ ܡܘܝܕܠܐ؟ ܒܝܪܐ ܫܬܝܐ، ܚܕ ܡܢܕܝ ܓܘܪܐ ܠܗ ܓܘ ܥܝܢܘ، ܠܐ ܝܕܥܢ. ܡܪܝܡ، please. Please، ܠܐ ܦܪܡܝܬ ܠܝ ܚܠܛܐ. Please. ܡܪܝܡ. ܐܢܐ ܠܐ ܝܘܢ ܗܡܘܢܐ. ܠܐ، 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 ܗܝܟ ܡܢܕܝ ܠܐ ܝܠܗ ܗܘܝܐ. ܐܚܟܝ. ܡܪܝܡ. ܐܢܐ ܐܬܐ ܠܝ ܩܐ ܕܝܘܟ surprise ܥܒܕܢ. ܠܐ، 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 ܠܐ. ܐܬܢ ܩܡܘ ܠܐ ܡܘܕܝ ܠܗ ܩܐ ܕܝܝ ܩܕ ܒܐܬܝܐ ܝܬ ܗܘܐ؟ Please، ܗܝܟ ܚܠܝܬܢ. ܠܐ ܦܪܡܝܬ ܠܝ ܚܠܛܐ، please. ܠܐ، ܠܐ، ܠܐ. ܩܡܘ ܠܐ ܐܡܪܚ ܩܐ ܕܝܝ ܒܕܝܪܐ ܝܬ ܗܘܐ؟ ܐܘܦ ܐܢܐ ܐܝܬ ܠܝ ܗܩܘܬܐ ܩܕ ܓܕܘܢ ܗܘܐ ܩܕ ܐܬܢ ܗܘܐ ܩܐ airport. Please. ܐܢܐ ܠܐ ܡܨܢ ܦܝܫܢ ܓܘ ܕܐܗܐ ܒܝܬܐ. ܠܐ، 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 ܠܐ. ܠܐ ܦܪܡܝܬ ܠܝ ܚܠܛܐ، ܐܢܐ ܐܡܪܝ ܩܐ ܕܝܟܝ. ܢܝܫܐ ܛܒܐ ܐܝܬ ܠܝ، ܐܢܐ ܗܝܟ ܡܢܕܝ ܠܐ ܥܒܕܢ. ܐܬܢ ܡܢ ܐܝܩܪܐ ܕܝܝ ܒܫܩܠܐ ܕܐܢ ܕܚܢܩ ܘܚܝܢܐ ܓܘ ܕܐܗܐ ܒܝܬܐ ܡܝܬ. ܩܡܘ ܩܐ ܕܝܝ ܠܐ ܝܘܬ ܐܡܝܪܐ ܩܕ ܐܬܢ ܚܢܩ ܘܚܝܬܐ ܒܡܝܬ ܓܘ ܕܐܗܐ ܒܝܬܐ؟ ܐܢܐ ܠܐ، ܐܝܢܬ ܝܠܗ. ܐܢܐ ܡܘ ܥܒܕܢ؟ ܐܕܝܐ ܐܗܐ ܡܢܕܝ ܠܐ ܝܠܗ ܡܒܝܘܢܐ ܫܦܝܪܐ، ܠܐ ܝܠܗ ܗܘ ܡܢܕܝ ܕܐܬܢ ܩܐ ܕܝܝ ܐܡܪܬ. ܠܐ ܝܕܥܢ، ܠܐ ܝܕܥܢ ܐܢܐ. ܐܢܐ ܠܐ ܝܕܥܢ. ܐܢܐ ܬܪܝ ܝܘܡܢ̈ܐ ܦܠܛܢ ܡܢ ܒܝܬܐ ܚܫܢ ܐܬܢ ܢܩܒܐ ܐܚܪܬܐ ܡܢ ܓܘ ܕܐܗܐ ܒܝܬܐ ܐܕܝܐ. ܫܘܠܐ، ܐܝܬܠܢ ܫܘܠܐ. ܐܝܬܠܢ ܫܘܠܐ. ܐܢܐ ܐܗܐ ܡܢܕܝ ܠܐ ܩܒܠܢ. ܐܢܐ ܐܗܐ ܡܢܕܝ ܠܐ ܩܒܠܢ. ܦܪܩ ܠܗ ܕܝܢ ܐܕܝܐ، ܦܪܩ ܠܗ ܐܚܪܢܐ، ܦܪܩ ܠܗ. ܡܘ ܦܪܩܐ؟ ܘܐܬܢ ܟܐ ܒܪܚܫܬ ܗܕܟܐ؟ ܡܪܝܡ، please، ܠܐ ܦܪܡܝܬ ܠܝ ܚܠܛܐ. ܟܫܩܢ̈ܐ ܡܝܩܪ̈ܐ، ܫܠܡܐ ܠܘܟܘܢ، ܐܢܐ ܝܘܢ ܓܘܠܝܢܐ ܬܝܡܘܪܙܝ. ܐܕܝܘܡ ܒܬ ܡܩܪܒܢ ܩܬܘܟܘܢ ܚܕܐ ܐܓܪܬܐ ܪܒܐ ܐܢܢܩܝܬܐ. ܕܐܟܝ ܕܚܙܐ ܠܘܟܘܢ ܓܘ ܕܐܗܐ ܐܓܪܬܐ، ܚܕܟܡܐ ܡܡܪܥܢܬܐ ܐܕܝܠ ܥܒܕ ܠܗ ܚܝܢܘܬܐ ܥܠ ܡܪܝܡ. ܐܗܐ ܡܢܕܝ ܡܦܫܡܢܬܐ ܝܠܗ ܩܕ ܗܡܙܡܚ ܒܙܘ ܐܕܝܘܡ ܝܘܡܐ، ܘܒܝܕܥܝܐ ܝܘܢ ܩܐ ܪܒܐ ܡܢܘܟܘܢ ܒܠܟܐ ܕܐܗܐ ܐܓܪܬܐ ܚܕܟܡܐ ܝܩܘܪܬܐ ܝܗܘܐ ܚܙܝܬܘ، ܐܝܢܐ ܡܦܫܡܢܬܐ ܝܠܗ ܩܕ ܐܢܝ ܡܢܕܝܢ̈ܐ ܟܐ ܗܘܝ ܓܘ ܚܝܘܬܐ ܕܒܪܢܫܐ، ܦܪܝܫܐܝܬ ܓܘ ܕܐܗܐ ܕܪܐ. ܐܚܢܢ ܬܚܡܢܝܬܢ ܓܘ ܕܐܗܐ ܚܘܪܙܐ ܝܠܗ ܩܕ ܥܕܢܐ ܬܪܝ ܓܢܬ̈ܐ ܙܘܘܓܐ ܝܢܐ ܥܡ ܐܘܕܠܐ، ܝܢ ܫܪܘܟܐ ܝܢܐ، ܚܝܘܬܝܗܝ ܫܪܘܟܐ ܝܢܐ ܘܙܘܘܓܐ ܝܢܐ ܡܢ ܐܘܕܠܐ. ܐܗܐ ܚܝܘܬܐ ܫܪܘܝܐ ܝܢܐ ܒܚܕ ܩܕܝܫܘܬܐ، ܒܚܕ ܒܘܪܟܐ ܬܢܚ. ܘܗܡܫܐ ܫܪܘܝܐ ܝܢܐ ܚܝܘܬܐ ܒܚܕ ܗܝܡܢܘܬܐ، ܒܚܕ ܐܝܩܪܐ ܪܒܐ ܓܘܪܐ. ܥܒܕܬܐ ܕܚܝܢܘܬܐ ܡܓܕ ܝܠܗ ܚܕ ܡܢܕܝ ܩܕ ܠܒܘ̈ܬܐ ܕܪܒܐ ܦܪ̈ܨܘܦܐ ܒܫܡܛܝ. ܠܐ ܐܚܟܝ ܕܗܘ ܐܢܫܐ. ܐܢ ܐܝܬܢ ܝܠ̈ܐ ܓܘ ܩܨܬ، ܠܒܘ̈ܬܐ ܕܝܠ̈ܐ ܒܫܡܛܝ. ܐܢ ܐܝܬܢ ܐܒܗ̈ܐ ܓܘ ܩܨܬ، ܠܒܘ̈ܬܐ ܕܐܒܗ̈ܐ ܘܚܬܘ̈ܬܐ ܘܐܚܘܢܘ̈ܬܐ ܘܚܒܪ̈ܘܬܐ ܘܚܒܪ̈ܝܬܐ ܒܫܡܛ. ܒܣ ܒܘܫ ܨܦܝܝ ܝܠܗ ܡܢ ܩܕܡ ܐܗܐ ܦܨܘܠܬܐ ܚܕ ܦܪܨܘܦܐ ܫܩܠ ܠܗ، ܐܗܐ ܦܨܘܠܬܐ ܩܕ ܠܝܬܐ ܝܠܗ ܩܝܒܢܕܝܢܘܣ، ܝܠܗ ܪܒܐ dangerous. ܚܕܟܐ ܬܚܡܢ ܒܙܘ، ܡܢܕܪܫ ܐܡܪܢ ܩܬܘܟܘܢ ܒܝܕܥܝܐ ܝܘܢ ܐܗܐ ܐܓܪܬܐ ܚܕܟܐ ܝܩܘܪܬܐ ܒܠܟܐ ܐܬܐ ܠܗ ܩܐ ܚܕܟܡܐ ܡܢܢ، ܐܝܢܐ ܓܪܓ ܡܚܙܝܚ ܗܘܐ ܠܗ ܣܒܒ ܐܗܐ ܝܠܗ ܚܕ reality ܩܕ ܩܘܘܡܐ ܝܠܗ ܓܘ ܕܐܗܐ ܕܘܪܐ. ܐܢܐ ܝܘܢ ܡܝܩܪܢܬܘܟܘܢ ܓܘܠܝܢܐ ܬܝܡܘܪܙܝ، ܘܐܗܐ ܝܗܘܐ ܚܕܐ ܐܓܪܬܐ ܡܢ ܐܓܪ̈ܝܬܐ ܕܐܕܝܠ ܘܡܪܝܡ.